Watch out! ၼႆႉၼူၼ်း။ ဢူဝ်ႈ သြႃႇ။ ဢူၺ်း ဢူဝ်းႁူဝ်း။ เกือบแล้วนะเนี่ย ဢူဝ်း သြႃႇ ၶူၼ်ႉ ၶူၼ်ႉ ၶူၼ်ႉ။ ဢူဝ်းႁူဝ်း นี่แหละที่เก็บยามาให้ ဢူဝ်းႁူဝ်း 10 ၶိဝ်းလႄႈၸႃႉ။ ไงล่ะ Watch out! Watch out! Watch out! อย่าเพิ่งไป ใจเย็น เจ็บนะ